ສະບາຍດີພີ່ນ້ອງ ແລະກະສະຫວັດດີເນາະ ຊື່ນ້ອຍເດີ. ມີອັນ FC ເພິ່ນວ່າໃຫ້ແນະນຳໂຕເປັນພາສາໄທ ແລະກະໃຫ້ເວົ້າໄທວ່າຊັ້ນ ແລະກະຂໍຂອບໃຈເນາະ ທີ່ວ່າພີ່ນ້ອງເຂົ້າມາຕິດຕາມເລື້ອຍໆເນາະ ຈົນຊິຮອດ 1000 ຄົນແລ້ວພີ່ນ້ອງ. ມື້ນີ້ກະເຊັ່ນເກົ່າເຊັ່ນເຄີຍເນາະ ແລ້ວກະມີຄົນຖາມວ່າ ໄອ້ຫຍັງ ຈະມາເຮັດງານຢູ່ໄທ ຈະມາເຮັດງານຢູ່ໄທຈັກປີແລ້ວເນາະ? ກະຫຼາຍປີແລ້ວເນາະ 10 ກວ່າປີແລ້ວ. ພາສາລາວເຮົາແນະນຳໂຕເຮົາ ໄປແລ້ວ ໄປແລ້ວ. ອັນນີ້ເອີ້ນນ້ອງເມກໍໄດ້ເນາະ. ອັນນີ້ນ້ອງເມ. ອັນຂ້ອຍ ຂ້າພະເຈົ້າກໍສາວນ້ອຍກໍໄດ້ເນາະ ພີ່ນ້ອງເນາະ. ມື້ນີ້ເຮົາຊິໄປໃສກັນມື້ນີ້? ມື້ນີ້ເຮົາຊິໄປບິກຊີ. ພໍດີເງິນເພິ່ນອອກ ເພິ່ນກໍເລີຍຊວນໄປບິກຊີພີ່ນ້ອງ. ເພິ່ນຢາກຫຍັງ ເພິ່ນວ່າຢາກກິນນົມວ່າຊັ້ນ. ໃຫຍ່ແລ້ວຍັງຢາກກິນນົມຢູ່ໄດ໋ພີ່ນ້ອງເອີຍ. ໄປ ໄປກັນ. ອ້າວ ພະເຈົ້າໄປ ໄປ ໄປ ໃສ່ແມສປິດປາກເພື່ອຄວາມປອດໄພ. ໃສ່ແມສປິດປາກເພື່ອຄວາມປອດໄພ. ແລ້ວກໍເອົາກະ ຂາດຕະຫຼາດລະພີ່ນ້ອງເອີຍ. ເຈົ້ານາຍສັ່ງມາ ແບ່ງມາໃຫ້ລູກນ້ອງ ປະມານ 10 ແຜ່ນນີ້ແຫຼະເນາະ. ເພິ່ນວ່າສາມາດໃຊ້ໄດ້ຕໍ່ອີກ ເພິ່ນວ່າປະມານ ປະຢັດແດ່ເດີ ເພິ່ນວ່າ ປະຢັດໃຊ້ພີ່ນ້ອງ. ໄປພີ່ນ້ອງເອີຍ ຕິດຕາມຊົມ ຄົນງາມຊິພາໄປເນາະບັດນີ້. ແຕ່ຂ້າພະເຈົ້ານະ ຊິໄປນຳນາງ ແລ້ວກໍຊິແວ່ໄປຕະຫຼາດເລີຍເນາະ ເຊັ່ນເກົ່າເຊັ່ນເຄີຍພີ່ນ້ອງເອີຍ. ໄປຊື້ກັບເຂົ້າ ຮອດອາທິດແລ້ວເດ້. ຂອບໃຈເດີ. ໄປລະພີ່ນ້ອງ. ບໍ່ ມື້ນີ້ນາງໃສ່ ມື້ນີ້ໄປຕະຫຼາດ ພີ່ເຕົາ. ພີ່ເຕົາ ໜູເກັບຊອງມາໃຫ້ພີ່ເຕົາອະ ຊ່ວຍທຳບຸນຄ່ະ. ພີ່ເຕົາເນາະ. ໄປຕະຫຼາດຄ່ະພີ່ເຕົາ. ນັ່ງລົດປະຈຳຕຳແໜ່ງ. ມື້ນີ້ມີຄັນດຽວເນາະພີ່ນ້ອງ ລົດກໍໄດ້ ເພາະວ່າຂອງນາງຕີນຮົ່ວ. ມີແຕ່ສົມບັດ. ໂອ້ຍ ບໍ່ຮູ້ຄືກັນເດ້. ມັນຈະ ອ່ະ ຄືບໍ່ ໄປແລ້ວພີ່ນ້ອງ. ບັນຍາກາດເນາະພີ່ນ້ອງເອີຍ. ລົດມາແລ້ວເວີຍ ແລ້ວກັນ. ເບຣກກໍບໍ່ຢູ່. ຈອດບໍ່ຈອດເລີຍ. ຈັກຄັນຈອງ ຈັກອັນນັ້ນ. ເບຣກກໍບໍ່ຢູ່. ພີ່ນ້ອງເອີຍ. ເອົາມາບັດນີ້. ເບິ່ງວິວເນາະ ລົມເຢັນພີ່ນ້ອງເອີຍ. ລາດຕົມ ເປັນຕາແທ້. ລາຍຫູລາຍຕາກໍຂໍໂທດຂໍອະໄພເດີພີ່ນ້ອງເອີຍ. ຄົນງາມໄປ ມື້ນີ້ຄົນງາມໃສ່ເສື້ອຫຍັງວະ? ເອີຍ ໃສ່ເສື້ອສີຫຍັງ? ໃສ່ເສື້ອຫຍັງວ່າຊັ້ນ? ໃສ່ເສື້ອສີຫຍັງເກາະ? ຂຽວດີອໍເດີພີ່ນ້ອງ. ອັນນີ້ ອັນ ຮົ່ມກໍສີລຸ້ງ ເສື້ອກໍຍັງສີຂຽວຢູ່ ພີ່ນ້ອງເອີຍ. ໂອ້ຍ ຮ້ອນແດດ. ໄປເດີພີ່ນ້ອງເອີຍ ຍ່າງປະມານຈັກກິໂລວະ? ໄດ້ປະມານ ຄັນເຮົາຍ່າງໄປນີ້ປະມານກິໂລໜຶ່ງພີ່ນ້ອງເອີຍ. ວ້າຍ ຢາກກິນ ຢາກກິນໝາກກະຖິນ. ຊິກິນບໍ່? ຊິຊື້ມາ ກຳລະ 5 ບາດເດ້. ໄປພີ່ນ້ອງເອີຍ ຍ່າງໄປປະມານ ໄປເດ້. ສີລຸ້ງກັບສີຊົມພູບໍ? ຫຼາຍສີ. ຫຼາຍສີກະດໍ ພີ່ນ້ອງເອີຍ. ໂອ້ ຊົນບຸລີມາຮອດພີ້ເລີຍ. ວ່າງຄ່ອຍມາກິນກໍໄດ້. ເອົາເຂົ້າໄປນຳ. ໄປພີ່ນ້ອງ ໄປຊັອບປິງ. ເອົາຕະກ້າດິ ຄົນງາມ ອົບຜິວຂະໜາດ. ເອົາອັນດຽວພໍ ຕະກ້າ. ຊື້ຫຍັງລະ? ໄປ ໄປຊື້ ໄປຊື້. ແມັກຂາດຕະຫຼາດພີ່ນ້ອງ. ແມ່ຢາກກິນໄອຕິມເຫຣີ? ເຢັນໆ. ຢາກຢູ່ເດ້. ເຜືອກ 20 ບາດ. ມັນອອກຈັ່ງຫຍິບ ຢ່າມັນລະລາຍ. ເຈົ້າຊິກິນຕອນນີ້ເລີຍບໍ່? ມັນອອກຈັ່ງຫຍິບ. ເອົາໄປ ຊື້ຫຍັງກໍຊື້. ພານາງມາເບິ່ງນົມເດີພີ່ນ້ອງ. ເທົ່າໃດຖົ່ວເຫຼືອງນະ? ນົມຖົ່ວເຫຼືອງນະ ສອງແພັກເທົ່າໃດ? 89 ເຫຣີ? ອ່ະ ຊື້ ຊື້ ຢາກກິນນົມຫຍັງຊື້. ນາງກິນນົມເດີພີ່ນ້ອງເອີຍ ໃຫຍ່ເລີຍ ອາຍຸ 21 ປີຍັງຢາກນົມຢູ່. ຄັນແມ່ນຢູ່ບ້ານນີ້ແມ່ນາງ ເອົ້າ ມາກິນນົມແມ່ນີ້ໂລດແຫຼະ. ນົມປ່ຽວພີ່ນ້ອງ ສອງແພັກ 67 ບາດ. ບໍ່ໄດ້ໂປຣໂມດໃຫ້ເຂົາເຈົ້າໃດ ມາຊື້ກິນຊື່ໆເດ້ພີ່ນ້ອງເອີຍ. ນົມອັນນັ້ນເດ້ພຸ້ນ ນົມຈືດເດ້. ນົມຈືດເທົ່າໃດນະ? 29 ບໍ່? ຮະ? ກິນນົມພີ່ນ້ອງ ງາມໆ ຢື້ຢອງ ຢື້ຢອງນະ. ນັ່ງເບິ່ງຂອງແຖມ ນັ່ງເບິ່ງຫຍັງນະ? ເບິ່ງຂອງແລກຊື້ບໍ່? ຄົນງາມເລືອກຂອງພີ່ນ້ອງເອີຍ. ຈັກນາງຊິກິນຫຍັງ ໄດ້ນົມສອງແພັກເລີຍ. ເອົາແຄ່ນີ້ຕິ? ອັນນີ້ກໍແຊບເດ້. ເອົາອັນນີ້ ເອົາອັນນີ້ໃຫ້ສັນແພັກໜຶ່ງ. ໄວຕາມິວ ນົມຖົ່ວເຫຼືອງ. ອັນນັ້ນ ອັນນີ້ບໍ່ ອອກໃໝ່ນີ້ເທີມັກກິນນະ. ອັນນີ້ບໍ່ແມ່ນອອກໃໝ່ ອັນນີ້ເຮົາບໍ່ ອໍ ເອົາ ຫຍິບເອົາ ຫຍິບເອົາ. ນານໆໄດ້ອອກມາທີໄດ໋ ບໍ່ໄດ້ອອກມາບ່ອຍໄດ໋. ບໍ່ ໜັກບໍ່? ເອົາ ສັນມີແຄ່ນົມສອງແພັກນັ້ນແຫຼະ ສັນບໍ່ເອົາຫຍັງແລ້ວ. ເອົາແຄ່ນັ້ນແຫຼະ. ງົບໄມ່ມີ ປະຢັດງົບ ດຽວກໍກັບບ້ານແຫຼະ. ໄດ້ນົມຖົ່ວເຫຼືອງ ເອີຍ ມັນແມ່ນເຕົ້າຫູ້ຫວາ? ເຕົ້າຫູ້ເທົ່າໃດນະ? ບິກຊີ ຮະ? ນາງເລືອກນົມພີ່ນ້ອງເອີຍ ນາງກິນນົມມື້ນີ້ ນາງມາເໝົານົມພີ່ນ້ອງ. ເອົາ ຢ່າຫຼາຍໃຈ. ນາງກິນນົມ ນາງໄດ້ຍ່າງເມືອໄດ໋ພີ່ນ້ອງເອີຍ ຍ່າງເຂົ້າໝູ່ບ້ານ ເພາະວ່າລົດມີຄັນດຽວເນາະ. ເອົາຫຍັງອີກ? ໄປເດີນ ເດີນ ເດີນ. ນາງຊິມາເໝົາອັນນັ້ນເດີພີ່ນ້ອງເອີຍ 9 ບາດພຸ້ນ ນາງເອົາທຸກສີໂລດບາດນີ້ ຕາຍ ກະຕຸກ. ນາງມັກກິນພີ່ນ້ອງເອີຍ ຕອນນັ້ນນາງເອົາຄູ່ຊຸຍສີເລີຍ. ເບິ່ງແດ່ນາງເລືອກ ຄັນຜູ້ໃດໄດ້ເປັນເມຍນີ້ ພີ່ນ້ອງເອີຍ ຜູ້ໃດໄດ້ເປັນເມຍນີ້ ອັນຫຍັງ ຫາເງິນໄວ້ຫຼາຍໆໂລດ ແລ້ວນາງຊິຊື້ກິນ. ຄືບໍ່ເອົາຄົບສີນະ? ໂອນນະ ສີ່ຂວດ. ມັນລົດລາຄາ. ເອົາໃຫ້ສັນແດ່ ສີອັນນະ ສັນເອົາສອງຂວດ ສີສົ້ມ ສີສົ້ມກັບອັນ ລິ້ນຈີ່. ອັນນັ້ນແຫຼະ. ນາງຄືບໍ່ເອົາຄົບສີຊະ? ຜູ້ໃດຊິເປັນອັນນ້ອງເຂີຍຂ້ອຍນັ້ນຕ້ອງທຳໃຈເດີພີ່ນ້ອງເອີຍ. ພຸ້ນນະ ໂອ້ ເຫັນເລອີກ ບາດນີ້ຊື້ສອງແຖມໜຶ່ງ ເອົາໂລດ. ເອົາໂລດ. 58 ບາດເນາະ. ບໍ່ໄດ້ແມ່ນໂປຣໂມດໃຫ້ເຂົາເຈົ້າເດີ ອັນ ພີ່ນ້ອງເອີຍ ຂ້ອຍມາຊື້ຂອງ ຊື້ຂອງກິນເນາະ. ພໍດີເງິນອອກກໍພາກັນມາຊື້ຂອງໃຊ້ ຊື້ ບໍ່ແມ່ນຂອງໃຊ້ດອກ ຂອງກິນພີ່ນ້ອງເອີຍ. ນາງຊື້ມາຕຸນໄວ້. ຢ່າຄິດເຍີະ ຊື້ໄປເລີຍ. ຮະ? ອັນຫຍັງ 10 ບາດ? ເອີ ອັນນ້ອຍໆເດ. ຊື້ສອງແຖມໜຶ່ງ. ເອົານະແມ່. ບໍ່ມັກກໍເອົາ ກໍເອົາໂລດແຫຼະ ກໍລາຄາດຽວກັນ. ມັນເບິດເລີຍ. ນາງຊອບສາຫຼ່າຍພີ່ນ້ອງ ລົດໃດກໍແຊບຄືກັນນັ້ນແຫຼະ ເອົາໂລດ. ເອົາຖົງດຽວນະ ຊື້ສອງແຖມໜຶ່ງໄງ ເອົາມັນສະໃຈໄປເລີຍ. ເອີ ຄົນງາມພີ່ນ້ອງ ບໍ່ມີຄົນລ້ຽງກໍລ້ຽງເອງ ເພິ່ນວ່າ. ແລ້ວ ມັນຊິບໍ່ມີຕະກ້າໃສ່ລະຫະ. ອີ່ຫຍັງສາຫຼ່າຍ? ນາງຢາກກິນຍີ່ປຸ່ນພຸ້ນນະ. ນາງຊື້ຂອງ ນາງເບລີພີ່ນ້ອງ ລືມຮອດເບີ. ຕາຍ. ຫຍິບຂຶ້ນມາທີ່ຂອງຄຸນນະ ກາໂຕະນະ ກາໂຕະສີ່. ນັ່ງເມົາໆ ບິກຊີພີ່ນ້ອງ ຕຽມຈ່າຍ 267 ເຫຼືອ 267. ບັດນີ້ເຫຼືອຂອງຂ້ອຍພີ່ນ້ອງແດ່.